ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ସୁନ୍ଦର, ସକ୍ଷମ ଆଉ ବରକସ୍ ଅଙ୍ଗନବାଡ଼ି ଗଠନ ଆମର୍ ଲକ୍ଷ୍ୟ, କହେଲେ ଉପମୁଖ୍ୟମନ୍ତ୍ରୀ। ରାଏଜେ 1889ଟା ନୂଆ ଅଙ୍ଗନବାଡ଼ି କେନ୍ଦ୍ରର କଲେ ଉଦ୍ଘାଟନ। ସବୁ ସହରାଞ୍ଚଲକେ ଦିଆଯିବା ପିଏନଜି ସଂଯୋଗ, କହେଲେ ଯୋଗାଣ ମନ୍ତ୍ରୀ। ଶେଷ ହେଲା ମେଟ୍ରିକ ପରୀକ୍ଷା ଖାତା ଦେଖା, ଆଏବା ମାସେ ବାହାରବା ପରୀକ୍ଷା ଫଲ୍। ଆଉର୍ ଅଟିଜିମ୍ ଆଉ ମାନବିକତା ଫି ଜୀବନର ମୂଲ୍ୟ ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛେ ବିଶ୍ୱ ଅଟିଜମ୍ ଦିବସ। ଏଥର ପୂରା ଖବର। ରାଜ୍ୟର 30ଟା ଜିଲ୍ଲାନ ତିଆର ହେଇଥିବା 1889ଟା ଅଙ୍ଗନବାଡ଼ି କେନ୍ଦ୍ର ଆଏଜ୍ ଉଦ୍ଘାଟିତ ହେଇଛେ। ଭୁବନେଶ୍ୱର ମହିଳା ଶିଶୁ ବିକାଶ ବିଭାଗର ସମ୍ମିଳନୀ କକ୍ଷନ ଆଭାସୀ ଜରିଏ ଇ ସବୁକେ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଉଦ୍ଘାଟନ କରିଥିବାର ବେଲେ କାର୍ଯ୍ୟକ୍ରମଥି ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାୟକ ଉପସ୍ଥିତ ଥିଲେ। ଇ ଅବସରେ ଉଦ୍ବୋଧନ ଦେଇକରି ଉପମୁଖ୍ୟମନ୍ତ୍ରୀ କହିଛନ୍, ସୁନ୍ଦର, ସକ୍ଷମ ଆଉ ବରକସ୍ ଅଙ୍ଗନବାଡ଼ି ଗଠନ ହିଁ ଆମର୍ ମୂଲ୍ ଲକ୍ଷ୍ୟ ଆଏ। ଆଏବା ଜୁଲାଇ ମାସ ତକ୍ 2500 ଅଙ୍ଗନବାଡ଼ି ଘର ଲୋକାର୍ପଣ କରବାର୍କେ ଲକ୍ଷ୍ୟ ଧାରିଛେ ଆଉ ସବୁ ଅଙ୍ଗନବାଡ଼ି କେନ୍ଦ୍ରକେ ରାଜ୍ୟ ସରକାର ସକ୍ଷମ ଅଙ୍ଗନବାଡ଼ି କେନ୍ଦ୍ର କରବେ। ରାଏଜେ ପାଲନ ହେଉଥିବା ଓଡ଼ିଆ ପକ୍ଷ ପାଲନ ଅବସରେ ଆଏଜ୍ ଆଉ ଆଏବା କାଏଲ୍ ପାରମ୍ପରିକ ପୋଷାକ ପରିଧାନ ଦିବସ ଆମର ପୋଷାକ ଆମର ପରିଚୟ ପାଲନ କରାଯାଉଛେ। ରାଜ୍ୟ ସରକାରୀ କର୍ମଚାରୀ, ଅଧିକାରୀ ଆଉ ସାଧାରଣ ଲୋକକୁ ଓଡ଼ିଶା ହସ୍ତତନ୍ତ ପୋଷାକ ପିନ୍ଧବାର୍କେ ଇ ଅବସରେ ଉତ୍ସାହିତ କରାଯାଉଛେ। ରାଜ୍ୟ ସରକାରଙ୍କର ତରଫୁ ହସ୍ତତନ୍ତ, ବୟନ ଆଉ ହସ୍ତଶିଳ୍ପ ବିଭାଗ ପରିଚାଲିତ ବୟନିକା, ଉତ୍କଳିକା, ରେଶମ ଓଡ଼ିଶା ଆଉ ସମ୍ବଲପୁରୀ ବସ୍ତ୍ରାଳୟର ହସ୍ତତନ୍ତ କପଡ଼ା ଉପରେ 30% ରିହାତି ଦିଆଯିବା। ହସ୍ତତନ୍ତ ପୋଷାକ ପିନ୍ଧିକରି ଓଡ଼ିଆ ପକ୍ଷ 2026 ୱେବସାଇଟ୍‌ଥି ସେଲ୍ଫି କରବାର୍ ଲାଗି ଆହ୍ୱାନ ଦିଆଯାଇଛେ। ରାଏଜେ ଗଲା କାଏଲ୍‌ନୁ ଜନଗଣନା ମୁଲିଛେ। ପହେଲା ଦିନେ 17,000 ବ୍ୟକ୍ତିବିଶେଷ ସ୍ୱ ଜନଗଣନା କରିଛନ୍। ଡିଜିଟାଲ ପ୍ରକ୍ରିୟାଥି ଲୋକମାନେ ଇଥି ଭାଗ ନେଇଛନ୍ ବୋଲି ରାଜ୍ୟ ଜନଗଣନା ନିର୍ଦ୍ଦେଶକ ନିଖିଲ ପବନ କଲ୍ୟାଣ କହିଛନ୍। ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଜନଗଣନା ସମନ୍ୱୟ କମିଟିର ବୈଠକଥି ସବୁ ଜିଲ୍ଲାର ଜିଲ୍ଲାପାଲ, ଭିନ୍ ଭିନ୍ ବିଭାଗୀୟ ସଚିବ ଆଉ ଉନ୍ନୟନ କମିଶନରଙ୍କର ସହିତେ ବରିଷ୍ଠ ଅଧିକାରୀମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ସ୍ୱଗଣନା ପ୍ରକ୍ରିୟାଥି ଅଏତ୍କା ସଂଖ୍ୟାଥି ସାମିଲ ହେବାର୍କେ ସାଧାରଣ ଲୋକକୁ ମୁଖ୍ୟ ଶାସନ ସଚିବ ଆଉ ଜନଗଣନା ନିର୍ଦ୍ଦେଶକ ଅନୁରୋଧ କରିଛନ୍। ଆଏବା 15 ତାରିଖ ତକ୍ ଜନସାଧାରଣ ନିଜେ ଅନଲାଇନ ଜରିଏ ସେମାନଙ୍କର ପରିବାର ଆଉ ଘର ବାବଦ ସବୁ ତଥ୍ୟ ଦେଇପାରବେ। ଆଏବା 16 ତାରିଖନୁ ମେ 15 ତାରିଖ ତକ୍ ରାଜ୍ୟର ସବୁ ଜିଲ୍ଲାନ ସରକାରୀ କର୍ମଚାରୀମାନେ ଘର ଘର ଯାଇକରି ସର୍ଭେ କରବେ। ରାଏଜେ ସବୁ ସହରାଞ୍ଚଳମାନକେ ପିଏନଜି ସଂଯୋଗ ଯୁଗେଇ ଦିଆଯିବା ବୋଲି ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ସେନ୍ତା ଗାଁ ଇଲାକାନ ଏଲପିଜି ସିଲିଣ୍ଡର ଯୋଗାଣ ଆଘର ବାଗିର୍ ଜାରି ରହେବା। ଗ୍ୟାସ୍ କଲାବଜାରୀକେ ରୋକବାର୍ ଲାଗି ଇ-କେୱାଇସି ବ୍ୟବସ୍ଥା ଅପନାଯିବା। ଇ-କେୱାଇସି ସରିଗଲେ ଆଉ କେହି କାହାରିର୍ ନାଁଥି ଗ୍ୟାସ୍ ନେଇ ନାଇଁ ପାରନ୍ ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ଯେମିତି ଆମର ରାସନ କାର୍ଡ ଇ-କେୱାଇସି ହେଲା, ସେଥିରେ 8 ଲକ୍ଷ ଲୋକ ଧରା ପଡ଼ିଲେ, ସେମିତି ଗ୍ୟାସରେ ମଧ୍ୟ ଇ-କେୱାଇସି ହବ। ଆଉ କେହି କାହା ନାଁରେ ଗ୍ୟାସ ନେଇପାରିବେ ନାହିଁ। ଆଉ ମୃତ ବ୍ୟକ୍ତିମାନଙ୍କ ନାଁରେ ଯଦି ଗ୍ୟାସ ଅଛି, ସେ କଟିବ। ଏଇଭଳି ସିଷ୍ଟମ କରାଯିବ। ତେଣୁ ଆମ ଉଦ୍ଦେଶ୍ୟ ହେଉଛି ସବୁ ସହରାଞ୍ଚଳରେ କେମିତି ପିଏନଜି କଲେକ୍ସନ ଶୀଘ୍ରାତିଶୀଘ୍ର କରାଯିବ। ଇ ବାବଦେ ତୈଳ କମ୍ପାନୀମାନଙ୍କର ସାଙ୍ଗେ ମନ୍ତ୍ରୀ ଶ୍ରୀ ପାତ୍ର ଭୁବନେଶ୍ୱର ଲୋକସେବା ଭବନନ ଗୁଟେ ସମୀକ୍ଷା ବୈଠକ କରିଛନ୍। ବୈଠକଥି ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର ଆଉ ଯୋଗାଣ ବିଭାଗ ସଚିବ ଉପସ୍ଥିତ ଥିଲେ। ରାଏଜେ ଗାଡ଼ି ମଟରମାନଙ୍କର ପ୍ରଦୂଷଣ ପ୍ରମାଣପତ୍ର ଯାଞ୍ଚ ପ୍ରକ୍ରିୟାକେ ଫେର୍ ଘାଏ କଡ଼ାକଡ଼ି କରାଯାଇଛେ। ବାଣିଜ୍ୟ ଆଉ ପରିବହନ ବିଭାଗ ତରଫୁ ସଡ଼କ ସୁରକ୍ଷାକେ ନେଇକରି ଜାରି ରହିଥିବା ଇ ଅଭିଯାନ ଆଏବା 10 ତାରିଖ ତକ୍ ବଢ଼ାଯାଇଛେ। ପ୍ରଦୂଷଣ ପ୍ରମାଣପତ୍ର ନାଇଁ ଥିଲେ 10,000 ଟଙ୍କା ତକ୍ ଜରିମାନା ଆଦାୟ କରାଯିବା। ପରିବହନ ବିଭାଗ ତରଫୁ ଗ୍ରୀନ୍ ଷ୍ଟିକର ଭିଲ୍ ଯୁଗେଇ ଦିଆଯାଉଛେ, ଯେନ୍ଟାକି ଗାଡ଼ିମାନକେ ଲଗାବାର୍କେ ବିଭାଗ ତରଫୁ ନିର୍ଦ୍ଦେଶ ଦିଆଯାଇଛେ। ରାଏଜେ ଚଲତି ଖରିଫ ଋତୁଥି 18,64,000 ଚାଷୀଙ୍କରନୁ ରେକର୍ଡ ସଂଖ୍ୟକ 77 ଲାଖ ମେଟ୍ରିକ୍ ଟନ୍ ଧାନ ଘିନା ହେଇଛେ ବୋଲି ସରକାରଙ୍କର ତରଫୁ କୁହାଯାଇଛେ। ରାଜ୍ୟ ସରକାର ଧାନ ଘିନା ସମିଆକେ ଆଉ 7 ଦିନ ବଢ଼େଇଥିବାନୁ ଚାଷୀମାନଙ୍କରନୁ ଇ ସମିଆ ଭିତରେ ଧାନ ଘିନାଯିବା ବୋଲି ସମବାୟ ମନ୍ତ୍ରୀ ପ୍ରଦୀପ ବଳସାମନ୍ତ କହିଛନ୍। ଆଏବା ବଛର ସମସ୍ୟା ନାଇଁ ହେବାର୍ ଲାଗି ସରକାର ସବୁ ପ୍ରକାର ବ୍ୟବସ୍ଥା କରୁଛନ୍ ବୋଲି ମନ୍ତ୍ରୀ କହିଛନ୍। ଅନୁଗୁଳ ଜିଲ୍ଲାନ ଖଣିଜ ଉତ୍ପାଦନ ଆଉ ଶିଳ୍ପ ବୃଦ୍ଧିକେ ନଜରଥି ରଖିକରି ଛେଣ୍ଡିପଦା ଅନୁଗୁଳ ରାଜ୍ୟ ରାଜପଥ 63କେ ଚାର୍ ଥାକିଆ କରବାର୍ ସହିତେ ଜନବସତି ଇଲାକାନ ବାଇପାସ୍ ତିଆର କରବାର୍ ଲାଗି କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଚିଠି ଜରିଏ ଜନେଇଛନ୍। ଆଏବା 2033 ମସିହା ତକ୍ କୁଇଲା ଉତ୍ପାଦନ ବଛରକ 250ନୁ 300 ମିଲିୟନ ଟନ୍‌କେ ବଢ଼ବା ବୋଲି ଆକଲନ କରାଯାଇଛି। ଇ ପଦକ୍ଷେପ ଲାଗି ସାଧାରଣ ଲୋକଙ୍କର ଜୀବନଶୈଳୀଥି ପରିବର୍ତ୍ତନ ଆସବାର ସହିତେ ସେ ଇଲାକାନ କୁଇଲା ଆଉ ଶିଳ୍ପ ପରିବହନ ସହଜ ହେବା ବୋଲି ଶ୍ରୀ ପ୍ରଧାନ ଚିଠିଥି ଉଲ୍ଲେଖ କରିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଓଡ଼ିଶା ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ମେଟ୍ରିକ୍ ପରୀକ୍ଷା ଖାତା ଦେଖା ଆଏଜ୍ ଶେଷ ହେଉଛେ। ଆଏବା ମାସ 1 କି 2 ନମ୍ବର ହପ୍ତାଥି ପରୀକ୍ଷା ଫଲ୍ ବାହାରିବା ବୋଲି ମାଧ୍ୟମିକ ଶିକ୍ଷା ପରିଷଦ ସଭାପତି ଶ୍ରୀକାନ୍ତ ତରାଇ କହିଛନ୍। ତ ଆମେ ଗତ 19 ତାରିଖରୁ ଏ ଚଳିତ ମାସ 2 ତାରିଖରେ ପରୀକ୍ଷା ଖାତା ଦେଖିବା କାର୍ଯ୍ୟକ୍ରମ ଯୋଉ ନେଇଥିଲୁ ବୋର୍ଡ, ତାକୁ ସାରିବା ପାଇଁ ଆମେ ଯୋଉ ପ୍ରୋଗ୍ରାମ କରିଥିଲୁ, ଆଜି ସରିଯିବ ବୋଲି ମୋର ଆଶା ଅଛି। ତାପରେ ଆମେ ରେଜଲ୍ଟ ପ୍ରୋସେସିଂ କାମ ଆରମ୍ଭ କରିବୁ। ପିଲାମାନଙ୍କୁ ଯୋଉ ଆମେ ଗୋଟିଏ ସୂଚନା ଦେଇଥିଲୁ ଯେ ମେ ମାସର ପ୍ରଥମ ସପ୍ତାହରେ ତାଙ୍କ ରେଜଲ୍ଟ ବାହାର କରିବୁ। ଯଦି ଆଉ କୌଣସି ଅସୁବିଧା ନ ଆସିଲା, ନିଶ୍ଚୟ କରିବୁ। ଯଦି କୌଣସି ଅସୁବିଧା ଆସିଲା, ତାହେଲେ ଆମେ ମେ ମାସର ଦ୍ୱିତୀୟ ସପ୍ତାହରେ ନିଶ୍ଚୟ ରେଜଲ୍ଟ ବାହାର କରିବୁ। ଏ ରେଜଲ୍ଟ ବାହାରିବା ସହିତ ପିଲାମାନେ ତାଙ୍କର ସାର୍ଟିଫିକେଟ ବି ଡାଉନଲୋଡ କରିକି ତାଙ୍କର ମାଟ୍ରିକୁଲେସନ ସାର୍ଟିଫିକେଟ, ଡିଜିଟାଲ ସାର୍ଟିଫିକେଟ ନେଇପାରିବେ। ଇ ବଛର ମେଟ୍ରିକ୍ ପରୀକ୍ଷାଥି 5,61,979 ଜଣ ଛାତ୍ରଛାତ୍ରୀ ପରୀକ୍ଷା ଦେଇଛନ୍। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ଯୁକ୍ତ 2 ପରୀକ୍ଷା ଖାତା ଦେଖା ଆଏଜଠାନୁ 75ଟା ଅନଲାଇନ୍ କେନ୍ଦ୍ର ଆଉ 76ଟା ଅଫଲାଇନ୍ କେନ୍ଦ୍ରନୁ ମୁଲେଇଛେ। ଆଏଜଠାନୁ ଆଏବା 14 ତାରିଖ ତକ୍ ଆଉ 15ନୁ 28 ତାରିଖ ତକ୍ 2 ନମ୍ବର ଖେପେ ଖାତା ଦେଖା ହେବା। ମୋଟ 16,458 ଜଣ ପରୀକ୍ଷକ ଖାତା ଦେଖାଥି ନିୟୋଜିତ ହେଇଛନ୍ ବୋଲି ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରୀକ୍ଷା ନିୟନ୍ତ୍ରକ ଡକ୍ଟର ପ୍ରଶାନ୍ତ କୁମାର ପରିଡ଼ା କହିଛନ୍। ସଂସଦକେ ଆଏଜ୍ ମୁଲତବୀ ରଖାଯିବାର ସହିତେ ମହିଳା ସଂରକ୍ଷଣ ବାବଦ ଗୁଟେ ଜରୁରୀ ଆଇନ ଉପରେ ଆଲୋଚନା ଲାଗି ଫେର୍ ଘାଏ ବୈଠକ ବସବା ବୋଲି ସଂସଦୀୟ ବ୍ୟାପାର ମନ୍ତ୍ରୀ କିରେନ ରିଜିଜୁ କହିଛନ୍। ରାଜ୍ୟସଭାନ ଆଏଜ୍ କଂଗ୍ରେସ ନେତା ଜୟରାମ ରମେଶଙ୍କର ଗୁଟେ ପ୍ରଶ୍ନର ଉତ୍ତରଥି ଶ୍ରୀ ରିଜିଜୁ କହିଛନ୍, 2ନୁ 3 ହପ୍ତା ଉତରୁ ଫେର୍ ଘାଏ ବୈଠକ ବସବାର ସମ୍ଭାବନା ରହିଛେ। ଇଥିର୍ଲାଗି ସରକାର ଭିନ୍ ଭିନ୍ ରାଜନୈତିକ ଦଲ ସହିତେ ବିଚାର ବିମର୍ଶ କରିଛନ୍। ପ୍ରମୁଖ ବିରୋଧୀ ଦଲ କଂଗ୍ରେସ ଆଏବା ବିଧାନସଭା ନିର୍ବାଚନ ଶେଷ ହେବାର ଉତରୁ ଅଧିବେଶନ ଡକବାର୍‌କେ ସରକାରଙ୍କୁ ଚିଠି କରିଛନ୍। ମହିଳା ସଂରକ୍ଷଣ ଗୁଟେ ଜରୁରୀ ପ୍ରସଙ୍ଗ ଆଉ ଇତାକେ ସର୍ବସମ୍ମତିଥି ସଂସଦନ ପାରିତ କରାଯିବାର ଉପରେ ଶ୍ରୀ ରିଜିଜୁ ଜୋର ଦେଇଛନ୍। ସିଆଡ଼େ ରାଜ୍ୟସଭାନ ବିରୋଧୀ ଦଲ ନେତା ମଲ୍ଲିକାର୍ଜୁନ ଖଡ଼ଗେ ଇ ବାବଦେ ସର୍ବଦଳୀୟ ବୈଠକ ଡାକବାର୍ ଲାଗି ଦାବି ଉପସ୍ଥାପନ କରିଛନ୍। ଆଏବା 13 ଆଉ 14 ତାରିଖ 2 ଦିନ ତକ୍ ରାଜଧାନୀ ପ୍ରତିଷ୍ଠା ଦିବସ ପାଳନ କରାଯିବା। 13 ତାରିଖ ସକାଲେ ରାଜଧାନୀ ପ୍ରତିଷ୍ଠା ଶିଳାନ୍ୟାସ ଫଳକନ ମାଲ୍ୟାର୍ପଣ ସହିତେ ପରେଡ୍ ପ୍ରଦର୍ଶନ କରାଯିବା। ସେନ୍ତା ଉତ୍କଳ ମଣ୍ଡପ ଠାନେ ଦୁହି ଦିନର ସଞ୍ଜେ ସାଂସ୍କୃତିକ କାର୍ଯ୍ୟକ୍ରମର ଆୟୋଜନ କରାଯିବା। ଇ ବଛର ଇ ଉତ୍ସବକେ ଓଡ଼ିଆ ପକ୍ଷ ସାଙ୍ଗେ ମିଳିତ ସମନ୍ୱୟଥି ପାଳନ କରାଯିବାର୍‌କେ ନିଷ୍ପତ୍ତି ନିଆଯାଇଛେ। ଇଥିର୍ଲାଗି ଆଏଜ୍ ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷନ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତାଥି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛି। ଛୁଆମାନଙ୍କର୍‌ନ ଅଟିଜିମ୍ କି ଜଟିଳ ସ୍ନାୟୁଗତ ବିକାଶଜନିତ ବ୍ୟାଧି କ୍ଷେତ୍ରଥି ସଚେତନତା ସୃଷ୍ଟି କରବାର୍ ଉଦ୍ଦେଶ୍ୟଥି ଆଏଜ୍ ବିଶ୍ୱ ଅଟିଜମ୍ ଦିବସ ପାଳନ କରାଯାଉଛେ। ଅଟିଜମ୍ ରୋଗ ମସ୍ତିଷ୍କକେ ପ୍ରଭାବିତ କରସି। ମସ୍ତିଷ୍କର ବିକାଶ ସମ୍ବନ୍ଧୀୟ ରୋଗ ସାଧାରଣ ଭାବେ ଛୁଆବେଲୁ ଆରମ୍ଭ ହେସି। ଇ ରୋଗଥି ପଡୁଥିବାର ଛୁଆ ଆଉ ବୟସ୍କ ଲୋକମାନଙ୍କର ଦେଖବାର୍, ଶୁନବାର୍ ଆର୍ ଅନୁଭବ କରବାର୍ ଲକ୍ଷଣଥି ବିଚ୍ୟୁତି ଦେଖାଦେସି। ଅଟିଜମ୍ ରୋଗଥି ପଡୁଥିବାର ଛୁଆମାନଙ୍କର କହେବାର୍ ଆର୍ ଶୁନବାର୍ ଶକ୍ତି ବହୁତ ପରିମାଣଥି କମିଯାଏସି। ଅଟିଜମ୍ ଗୁଟେ ସ୍ନାୟୁଗତ ସମସ୍ୟା ହେଇଥିବାର୍‌ନୁ ଛୁଆବେଲେ ଝନେ ଛୁଆର ମସ୍ତିଷ୍କ ଠିକ୍ କରି ବିକଶିତ ନାଇଁ ହୁଏ। ଜନମ୍ ବେଲେ ଇ ରୋଗ ଜନା ନାଇଁ ପଡ଼େ। ଧୀରେ ଧୀରେ ଛୁଆର ଶାରୀରିକ ଅଭିବୃଦ୍ଧି ସାଙ୍ଗେ ଇ ରୋଗର ଲକ୍ଷଣ ଦେଖାଦେସି। ବିଶ୍ୱ ସ୍ୱାସ୍ଥ୍ୟ ସଂଗଠନର ସୂଚନା ଅନୁସାରେ ଫି 100 ଛୁଆ ଭିତରେ ଝନକର ଅଟିଜମ୍ ରୋଗ ହେସି। ରୋଗର ଚିକିତ୍ସା କରେଇ ପାରଲେ ଛୁଆର ବ୍ୟବହାରଥି ବହୁତଟେ ଉନ୍ନତି ହେବାର ଦେଖାଯାଏସି ଆଉ ଛୁଆର ସାମାଜିକ ଆଉ ଯୋଗାଯୋଗ ଦକ୍ଷତା ବଢ଼ସି। ଇ ବଛର ଇ ଦିବସର ବାର୍ତ୍ତା ହେଉଛି ଅଟିଜମ୍ ଆଉ ମାନବିକତା, ଫି ଜୀବନର ମୂଲ୍ୟ। ପବିତ୍ର ଚୈତ ପୁନି ତିଥିନ ଆଏଜଠାନୁ ବିଧି ଅନୁସାରେ ଶ୍ରୀକ୍ଷେତ୍ର ପୁରୀନ ଖରାଦିନିଆ ଚନ୍ଦନ ଯାତ୍ରା ଲାଗି ପ୍ରସ୍ତୁତି ମୁଲେଇଛେ। ନରେନ୍ଦ୍ର ପୁଷ୍କରିଣୀନ ବୁଡ଼ିକରି ରହିଥିବା ନନ୍ଦା, ଭଦ୍ରା ଆଉ ବୈଜୟନ୍ତୀ ଡଙ୍ଗାକେ ଭୋଇ ସେବକମାନେ ପାଏନ୍‌ନୁ ବାହାର କରିଛନ୍। ଆଏବା 20 ତାରିଖ ଦିନ ଅକ୍ଷି ତୃତୀୟା ଅବସରେ ଚନ୍ଦନ ଯାତ୍ରା ମୁଲେବା। ଅତି ଖରାନୁ ନିସ୍ତାର ଲାଗି 21 ଦିନ ତକ୍ ମହାପୁରୁମାନଙ୍କର ଚଳନ୍ତି ପ୍ରତିମା ନରେନ୍ଦ୍ର ପୁଷ୍କରିଣୀନ ଚନ୍ଦନ ଚାପ ଖେଲସନ୍। ଡଙ୍ଗାମାନକୁ ଆଏଜଠାନୁ ପାଏନ୍‌ନୁ ବାହାର କରାଯାଇକରି ମରାମତି ଉତରୁ ରଙ୍ଗ କରାଯିବା। ବୌଦ୍ଧ ସହର କେଉଟ ସାହିନ ଆଏଜ୍ ବାସେଳୀ ଦେବୀଙ୍କର ପୂଜା ହେଇଛେ। ବାସେଳୀ ପୂଜା ପ୍ରାକ୍ ବୈଦିକ ଯୁଗର ମହାନ ଆଦିମ ସଂସ୍କୃତି ଆଏ। ହେଥିଲାଗି ଇତାର ସଂରକ୍ଷଣ, ସୁରକ୍ଷା ଆଉ ପ୍ରସାର ଦରକାର ରହିଛେ। ନୂଆପଡ଼ା ଜିଲ୍ଲା ସୁନାବେଡ଼ା ଅଭୟାରଣ୍ୟନ ଚକଟିଆ ଭୁଞ୍ଜିଆ ସମ୍ପ୍ରଦାୟର ଅଧିଷ୍ଠାତ୍ରୀ ଦେବୀ ମା ସୁନାଦେଇଙ୍କର ଚୈତପୁନି ଯାତ୍ରା ହେଇଯାଇଛେ। ଇ ଯାତ୍ରା ଦିନ ମା ସୁନାଦେଇ ଛତର ଦିହେ ବିରାଜି କରି ଲିଙ୍ଗଭଟା ଠାନେ ପାରମ୍ପରିକ ପୂଜାପାଠ ହେଇଛେ। ଖଡ଼ିଆଲ ରାଜା ଦେବଦେବ ସିଂଦେଓ ମାଙ୍କର ପୂଜା କରିକରି ତାଙ୍କର ଆଶୀର୍ବାଦ ନେଇଥିଲେ। ଶେଷେ ମୁଖିଆ ଖବର ଫେର୍ ଘାଏ। ସୁନ୍ଦର, ସକ୍ଷମ ଆଉ ବରକସ୍ ଅଙ୍ଗନବାଡ଼ି ଗଠନ ଆମର୍ ଲକ୍ଷ୍ୟ, କହେଲେ ଉପମୁଖ୍ୟମନ୍ତ୍ରୀ। ରାଏଜ୍ରେ 1889ଟା ନୂଆ ଅଙ୍ଗନବାଡ଼ି କେନ୍ଦ୍ରର କଲେ ଉଦ୍ଘାଟନ। ସବୁ ସହରାଞ୍ଚଳକେ ଦିଆଯିବା ପିଏନଜି ସଂଯୋଗ, କହେଲେ ଯୋଗାଣ ମନ୍ତ୍ରୀ। ଆଉର୍ ଅଟିଜିମ୍ ଆଉ ମାନବିକତା ଫି ଜୀବନର ମୂଲ୍ୟ ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛେ ବିଶ୍ୱ ଅଟିଜମ୍ ଦିବସ। ଆଜିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।